လမ်လမ်ၼႆႉ ပုၼ်ႉပဵၼ်ႁိူၼ်းၸဝ်ႈၼႃႈတီႈ ပဵၼ်ႁိူၼ်းၸဝ်ႈၼႃႈတီႈၶဝ်ၶႃႈၼေႃႈ။ ႁိူၼ်းၸဝ်ႈၼႃႈတီႈ ဢဝ်ပုၼ်ႈၽွၼ်း လွင်ႈလွတ်ႈၽေးတၢင်းၼမ်ႉၼႆၶႃႈ ၶၢႆတၢင်းၼမ်ႉ။ ၸဝ်ႈၼႃႈတီႈ ဢဝ်ပုၼ်ႈၽွၼ်းမႃးယူႇ။ ၼႆၶႃႈၼေႃႈ။ ၵမ်းၼႆႉ ႁဝ်းတေမႃးၵိၼ်ရၢတ်ႈၼႃႈၵၼ်ၼႆၶႃႈၼေႃႈ။ မႃးၶႃႈ ၵိၼ်ၸွမ်းၵၼ်ၶႃႈ။